ອົາ ກະສະບາຍດີທັກທາຍ ມື້ນີ້ກະຊິເຮັດຄລິບຫາຢູ່ຫາກິນໄດ໋ ຫາເລາະໃສ່ເບັດກົບກ່ອນ. ນີ້ ໄປເບິ່ງກັນວ່າຊິໝານຢູ່ບໍ່. ກະຢ່າຟ້າວເບື່ອຟ້າວຫຍັງໃດ ກະເບິ່ງກ່ອນວ່າຊິໝານຢູ່ບໍ່ເນາະ. ຊິຖ່າຍຕັ້ງແຕ່ຕົ້ນຄລິບຈົນຈົບເລີຍເນາະ. ເອົາ ກະຝາກຕິດຕາມຮັບຊົມວ່າຊິໝານບໍ່ ຄືຈັ່ງໃດ. ເອົາ ຫຼັງຈາກນັ້ນເຮົາກໍໄດ້ເຫຍື່ອຮຽບຮ້ອຍເນາະ ກະຊິເມືອແລ້ວບາດນີ້ ເດີນທາງພຸ້ນແຫຼະ ຄ່ຳໆຈັກໜ່ອຍພຸ້ນແຫຼະ ຈັກຊິອອກເມືອໃສ່ ຖ້າເບິ່ງກັນ. ເອົາ ຫຼັງຈາກນັ້ນກໍໄດ້ເດີນທາງອອກໄປຫາໝາຍບ່ອນເຮົາຊິໃສ່ເບັດເນາະ. ໄປເບິ່ງກັນ. ຫຼັງຈາກນັ້ນກໍໄດ້ມາຮອດໝາຍແລ້ວໄດ໋ ໝາຍກໍຢູ່ໃນໜອງໃນນາເຂົ້ານີ້ແຫຼະ. ໄປເບິ່ງກັນວ່າຊິໝານຢູ່ບໍ່. ນີ້ອຸປະກອນ ບາງຄົນເພິ່ນຊິວ່າ ໂອ້ຍ ເບັດສາຍຮາຄືໜ້ອຍແທ້. ມັນບໍ່ກ່ຽວຫຼາຍຫຼືໜ້ອຍເນາະ ຖ້າໝາຍມັນມີໂຕ ໃສ່ໜ້ອຍກໍຖືກ ຖ້າໝາຍມັນບໍ່ມີໂຕ ໃສ່ເປັນຮ້ອຍກໍບໍ່ຖືກເນາະ. ເອົາ ໄປເບິ່ງກັນ. ເອົາ ໝາຍຂ້ອຍຊິໃສ່ກໍຊິໃສ່ແຖວປ່າເຂົ້ານີ້ນຳ ແລ້ວກໍຊິໃສ່ຂຶ້ນຕາມຮ່ອງນີ້ເລີຍເນາະ. ຄັນເບັດມັນເຫຼືອກໍຊິເອົາມາໃສ່ຕາມແຄມໜອງນີ້ເນາະ. ເອົາ ໄປເບິ່ງກັນ ໄປລຸ້ນໄປເຊຍນຳກັນວ່າຊິໄດ້ຢູ່ບໍ່. ເອົາ ຫຼັງຈາກນັ້ນກໍຊິໄດ້ໃສ່ໄດ້ຫຼັງແລກໄດ້ນີ້ ກໍສຽບລົງໄປເນາະ ກະໄລຍະໃຫ້ມັນພໍດີເນາະ. ນີ້ ກໍຊິໃສ່ໄປເລື້ອຍໆ. ເອົາ ຫຼັງທີສອງກໍໃສ່ລົງໄປ ນີ້ຫ້ອຍເນາະ ມັນເດາະຮ່ອງກົບ ເພາະວ່າຝົນຢຸດຕົກໄດ້ປະມານສອງສາມມື້ລະ. ເອົາ ໄປເບິ່ງກັນວ່າຊິມີແບບດິນລາວໆໃຫ້ເບິ່ງຢູ່ບໍ່. ນີ້ແຫຼະ ບ່ອນນ້ຳໄຫຼຈອກໆນີ້ແຫຼະ ເໝາະສົມຂະໜາດ. ຈັກຊິໄດ້ບໍ່ໄດ້ ໄປລຸ້ນນຳກັນ. ເບັດທີ່ເຫຼືອກໍໄດ້ ຊິເລາະໃສ່ນຳປ່າເຂົ້າແຖວນີ້ເນາະ ແຖວແຄມໜອງ. ອຸປະສັກໃນການໃສ່ເບັດກໍຄືເຂົ້າ ໂອ້ ສູງບໍ່ສູງ ຈະຖ້ວມຫົວ. ໂອ້ໂທ້ ຫຼັງຈາກນັ້ນກໍໃສ່ເບັດເປັນທີ່ຮຽບຮ້ອຍແລ້ວນີ້. ບັນຍາກາດໃນໜອງຂ້ອຍກໍຊິປະມານນີ້ເນາະ. ເອົາ ໄປເບິ່ງໄປລຸ້ນນຳກັນ ຢ່າຟ້າວເບື່ອຟ້າວຫຍັງໃດ ກໍເບິ່ງໄປກ່ອນໄດ໋. ເອົາ ຫຼັງຈາກນັ້ນກໍໄດ້ມາຢາມເລີຍ ຫຼັງແລກກໍມິດ ບໍ່ຖືກ ໄປລຸ້ນນຳກັນ. ຫຼັງທີສອງກໍມິດ. ໂອ້ຍ ມັນຊິຊົງຢູ່ບໍ່ຄັນແນວນີ້. ຫຼັງທີສາມກໍມິດ. ໂອ້ຍ ຊິເບິ່ງຊົງຄືຊິໂບເວແລ້ວແຫຼະ ເບິ່ງຄັກ. ຫຼັງທີສີ່ກໍມິດ. ເອົ້າ ຄືວ່າຊົງຄືຢູ່ ຫ້ອຍຫຼາຍກະດອກ. ຫຼືວ່າເປັນນຳເດືອນແຈ້ງນີ້ບໍ່? ບໍ່ກ່ຽວຕິເນາະ. ໂອ້ ເດືອນ. ຫຼັງທີຫ້າກໍມິດ. ໂອ້ຍ ຫຼັງທີຫົກກໍມິດ. ໂອ້ຍ ຄັນແນວນີ້ມັນຊິໄດ້ເມືອມືເປົ່າໄດ໋ ຄັນແນວນີ້. ນີ້ ຫຼັງທີເຈັດກໍມິດ. ໂອ້ຍ ຄັນແນວນີ້ກໍຊິບໍ່ກ້າຖ່າຍໃຫ້ເບິ່ງເດ້ ຄັນແນວນີ້ອາຍເດ້. ຫຼັງທີແປດກໍມິດອີກ. ໂອ້ຍ ຫຼັງທີເກົ້າກໍບູເບ. ຢາມຈົນຮອດຫຼັງທີ 23 ຈັ່ງເຫັນ. ປາດໂທ້ ໂຕກົບກໍໄດ້. ເອົາ ເຫຼືອອີກຫຼັງສຸດທ້າຍ ໄປເບິ່ງກັນ. ເບິ່ງຮອບເຊົ້າເນາະ ວ່າຊິໝານຢູ່ບໍ່. ນີ້ກໍຢາມໄປແລ້ວສອງຫຼັງກໍບໍ່ຖືກ. ເບິ່ງແດ່ ຫ້ອຍກໍຍັງໃໝ່ໆນີ້ ຫ້ອຍມື້ຄືນນີ້ ແຕ່ວ່າມັນຄືບໍ່ກິນເບັດວະ ແປກໆ. ນີ້ຫ້ອຍໃໝ່ໆນີ້ ມື້ຄືນນີ້ມາຍັງບໍ່ເຫັນຫ້ອຍເນາະ. ນີ້ເດ້ຫ້ອຍ. ໂອ້ ຊິໄດ້ໂບເວອີກລະ. ມັນຕ້ອງໄດ້ປ່ຽນແຜນນີ້ແຫຼະ ຊິໄດ້ເອົາແງບໄດ້ມາໃສ່. ກົບຍັງບໍ່ກິນເບັດ. ຫ້ອຍຍັງໃໝ່ໆຢູ່ເດ້ ຫ້ອຍມື້ຄືນນີ້. ໂອ້ ຊິບໍ່ຊົງເລີຍແຫຼະ. ເອົາໄປເບິ່ງກັນ. ເອົ້າ ຢາມຈົນຊິເບິດລະເບັດກໍໄດ້ ເຫຼືອເບັດອີກສອງຫຼັງ ກຳລັງເຫັນຖືກນີ້ເດ້ ໂຕກົບ. ບໍ່ໝານລະພີ່ນ້ອງເອີຍ ດຽວຖ້າເບິ່ງຮອບແກ້ມືເນາະ. ໝາຍກໍຄືຍັງວ່າຊົງຄືຢູ່ຫັ້ນ ບໍ່ຖືກ ຫຼືວ່າມັນເບິດຍາມມັນລະບໍ່ ຫຼືຈັ່ງໃດ. ເອົາ ຖ້າເບິ່ງຮອບແກ້ມືພຸ້ນແຫຼະ. ເບິດມື້ເບິດຄືນໄດ້ກົບສາມໂຕ ມື້ຄືນນີ້ໂຕໜຶ່ງ ມາຕອນເຊົ້າສອງໂຕ. ເບິ່ງໂຕກົບ ເບັດ 20 ປາຍກວ່າຫຼັງ ບໍ່ໝານນະພີ່ນ້ອງເອີຍ. ເອົາ ຄລິບນີ້ກໍບໍ່ມີຫຍັງຫຼາຍ ກໍຊິຂໍຈົບພຽງສ່ຳນີ້ໄດ໋. ຝາກຕິດຕາມຜົນງານຕໍ່ໆໄປ. ເອົາ.